ܫܒܝܩ ܠܗ ܠܡܓܠܐ ܘܡܪܐ، ܦܝܫܐ ܒܕܘܢܝܐ ܥܒܪܐ، ܠܬܓܢ ܕܘܡܪܐ. ܗܪ ܗܕܟ ܡܢ ܦܘܠܚܢ̈ܐ ܕܣܥܬܐ ܕܝܠܗ ܒܪܝܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܘܐܝ ܕܝܠܗ ܦܬܚܬܐ ܕܓܕܐ ܩܐ ܚܕܟܡܐ ܡܬܘ̈ܬܢ ܚܠܝ̈ܐ ܓܘ ܕܐܗܐ ܐܬܪܐ، ܘܐܢܝ ܝܢܐ ܡܬܘ̈ܬܢ ܗܠܘܐ ܘܣܪܕܫܬܐ ܘܡܠܟܬܐ ܘܥܩܪܝ ܘܟܡܕܣܬܝܢܐ ܘܚܘܪܐ ܘܒܘܬܪܐ ܘܒܝܒܠܘܟ. ܦܘܫܘܢ ܡܢܢ ܩܕ ܚܙܚ ܐܢܐ ܡܬܘ̈ܬܢ ܚܠܝ̈ܐ ܘܡܘܕܝ ܝܠܗ ܥܣܩܘܝܬܝܗܝ ܓܘ ܕܐܗܐ ܐܬܪܐ. ܗܪ ܗܕܟ ܓܘ ܚܙܘܩܝܐ ܕܝܢ ܒܡܛܝܐ ܝܘܚ ܥܠ ܡܬܐ ܕܣܪܕܫܬܐ، ܘܐܝ ܕܦܝܫܬܐ ܝܠܗ ܡܘܩܝܡܬܐ، ܘܦܝܫܬܐ ܦܝܫܐ ܝܠܗ ܐܢܫ̈ܐ ܕܓܘܗ ܕܝܗ ܛܪܝܕܐ ܒܫܢܬܐ ܕ60، ܘܒܬ ܚܙܚ ܗܕܝܐ ܚܕܟܡܐ ܠܘܩܛ̈ܐ ܡܢ ܕܐܗܐ ܡܬܐ ܕܝܠܗ ܦܝܫܬܐ ܬܠܝܚܬܐ، ܘܒܬ ܚܙܚ ܠܗ ܒܚܝܠܐ ܕܡܪܝܐ ܐܠܗܐ ܘܒܚܝܠܐ ܕܣܥܬܐ ܕܝܠܗ ܒܪܝܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܒܬܪ ܟܡܐ ܝܪ̈ܚܐ ܒܬ ܚܙܚ ܠܗ ܒܢܝܬܐ. ܦܘܫܘܢ ܡܢܢ ܡܢ ܚܕܟܡܐ ܠܘܩܛ̈ܐ ܡܢ ܡܬܐ ܕܣܪܕܫܬܐ. ܐܢܐ ܢܦܝܠܬܐ ܡܚܩܪܐ، ܐܝܢܐ ܬܠܝܩܪܐ، ܐܢܐ ܗܪ ܗܕܟ ܗܕܝܐ ܡܫܢܘܝܐ ܝܘܚ ܥܠ ܚܕܐ ܡܬܐ ܐܚܪܬܐ، ܘܐܝ ܝܠܗ ܡܬܐ ܕܟܡܕܣܬܝܢܐ، ܘܐܝ ܕܝܠܗ ܦܝܫܬܐ ܬܠܝܚܬܐ ܡܢ ܫܢܬܐ ܕ60 ܗܠ ܗܕܝܐ. ܗܕܝܐ ܒܬ ܚܙܚ ܫܘܠܢܐ ܕܣܥܬܐ ܕܝܠܗ ܒܪܝܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ ܡܘ ܦܠܚܐ ܩܐ ܕܐܗܐ ܡܬܐ. ܚܕ ܡܢ ܦܘܠܚܢ̈ܐ ܕܝܗ ܝܠܗ ܕܪܝܬܐ ܕܓܕܐ ܩܐ ܕܝܗ، ܘܗܪ ܗܕܟ ܡܥܡܪܬܐ ܕܒܝܬܘܢ̈ܐ ܘܒܢܝܬܐ ܕܒܝܬܘܢ̈ܐ ܩܐ ܕܐܗܐ ܡܬܐ. ܗܪ ܗܕܟ ܡܢ ܡܬܐ ܕܣܪܕܫܬܐ ܡܫܢܘܝܐ ܝܘܚ ܥܠ ܡܬܐ ܕܗܠܘܐ، ܘܐܝ ܕܩܛܥ ܠܢ ܚܕܐ ܐܘܪܚܐ ܪܒܐ ܪܒܐ ܝܪܝܟܬܐ ܡܢ ܒܢܘܢ̈ܐ ܕܐܗܐ ܡܬܐ، ܘܒܟܠܝܐ ܝܘܚ ܗܕܝܐ ܟܣ ܥܘܡܪܐ ܕܡܪܝ ܝܘܢܢ، ܗܘ ܕܝܠܗ ܦܝܫܐ ܬܠܝܚܐ ܡܢ ܫܢܬܐ ܕ60 ܗܠ ܗܕܝܐ. ܒܬ ܚܙܚ ܚܕܟܡܐ ܠܘܩܛ̈ܐ ܡܢ ܕܐܗܐ ܥܘܡܪܐ ܘܒܬ ܥܒܕܚ ܚܕܟܡܐ ܬܦܩܝܬ̈ܐ ܡܢ ܒܢܘܢ̈ܐ ܕܐܗܐ ܡܬܐ. ܦܘܫܘܢ ܡܢܢ ܩܕ ܚܙܚ ܚܕܟܡܐ ܠܘܩܛ̈ܐ ܡܢ ܕܐܗܐ ܡܬܐ. ܡܢܕܝ ܩܕܡܝܐ، ܐܕܝܐ ܐܢܐ ܐܬܝܢ ܠܗܠܘܐ ܕܝܢ، ܡܬܐ ܦܝܫܬܐ ܬܪܝܟܬܐ ܡܢ 1962. ܐܕܝܐ ܐܝܬܢ ܗܝܒܝ ܡܪܝܐ ܒܬ ܕܪܚ ܐܚܪܢܐ ܠܐܬܪܐ ܘܡܥܡܪܚ ܠܗ ܒܚܝܠܐ ܕܐܠܗܐ ܕܗܘ ܡܪܢ ܝܫܘܥ ܡܫܝܚܐ. ܟܠ ܐܢܫ̈ܐ ܕܝܢ ܫܡܥܝ ܠܗ ܩܠܝ بأنه ܐܘ فرصة ܩܐ ܕܝܢ ܝܠܗ، ܠܐ ܡܨܚ ܡܫܟܚܚ ܫܢ̈ܐ ܕܚܝܢ، ܐܢܝ 62 ܫܢ̈ܐ ܕܚܩܝ ܡܢ ܕܐܟܐ 1962 ܘܗܠ ܗܕܝܐ ܠܐ ܡܨܚ ܚܙܚ ܐܝ فرصة ܡܚ ܗܕܝܐ ܕܐܚܪܢܐ. ܚܕ ܐܢܫܐ ܝܠܗ ܩܝܡܐ ܩܐܠܢ، ܒܕ ܠܐܝܐ ܘܓܒܘܬܐ ܩܐ ܕܝܢ ܝܠܗ ܚܕ ܡܝܩܪܐ ܣܪܟܝܣ ܐܓܐܓܢ، ܗܘܝܐ ܒܣܝܡܐ ܪܒܐ ܩܕ ܐܝ ܩܝܡܐ ܒܐܝ ܘܓܒܘܬܐ ܕܝܢ، ܒܢܝܐ ܐܬܪܢ، ܩܕ ܬܢ ܗܝܒܝ ܩܕ ܕܪܚ ܟܠܢ ܐܚܢܝ، ܘܥܒܕ ܠܗ ܚܕ ܡܢܕܝ ܩܐܠܢ ܩܕ ܐܚܢܝ ܡܨܚ، ܥܒܕ ܠܢ ܚܕ ܐܘܪܚܐ ܣܢܝܐ ܩܐ ܕܝܢ ܩܕ ܐܚܢܝ ܕܪܚ ܠܐܬܪܢ. ܐܝܢܐ ܕܠܐ ܕܪܚ ܐܬܪܢ، ܝܥܢܝ ܡܥܢܝܐ ܐܬܪܢ ܚܫ ܠܗ ܡܢܢ ܘܠܐ ܡܨܚ ܥܒܕܚ، ܐܢ ܗܘܐ ܫܢ̈ܐ، ܐܠܦ̈ܐ ܫܢ̈ܐ ܠܐ ܡܨܚ ܥܒܕܚ. ܩܕ ܝܠܗ ܚܝܐ ܒܒܢ ܘܣܒܢ ܡܢ أجيال، ܐܘ ܐܬܪܐ مقيم ܡܢ أجيال ܨܦܝܝ. ولازم ܠܐ ܡܢܫܚ ܐܝܐ ܡܢ ܣܪܟܝܣ ܐܓܐܓܢ، ܗܘܝܐ ܒܣܝܡܐ ܪܒܐ ܪܒܐ، ܛܥܢܬܝ ܡܢܬܚ ܡܢܗ، ܡܢ ܬܪܝ ܓܪ̈ܝܫܢ. ܗܘܝܬܘܢ ܒܣܝܡܐ ܪܒܐ. ܗܪ ܡܐܟ ܕܝܘܚ ܚܙܝܐ، ܡܬܐ ܕܥܩܪܝ ܝܠܗ ܝܬܝܒܬܐ ܥܠ ܡܪܙܐ ܕܙܘܐ، ܝܠܗ ܚܕ منطقة جغرافية ܪܒܐ ܪܒܐ ܨܦܝܝ ܝܠܗ. ܐܝܢܐ ܐܚܪ ܐܝܟ ܕܝܘܚ ܚܙܝܐ ܬܠܝܚܬܐ ܝܠܗ، ܘܐܝܬ ܗܝܪܬܐ ܠܐ ܝܠܗ ܡܛܝܬܐ ܐܠܗ ܕܝܗ ܗܠ ܗܕܝܐ. ܐܝܢܐ ܡܐܟ ܕܡܘܬܟܪܢ ܩܐܠܘܟܘܢ، ܒܚܝܠܐ ܕܡܪܝܐ ܐܠܗܐ ܘܒܚܝܠܐ ܕܪܒܝ ܣܪܓܝܣ ܐܓܐܓܢ ܘܣܥܬܐ ܕܝܠܗ ܒܪܝܫܢܘܬܐ ܕܝܗ، ܒܬ ܐܬܝܐ ܐܝܐ ܡܬܐ ܠܒܢܝܐ. ܐܝܬܠܢ ܚܕܟܡܐ ܐܢܫ̈ܐ ܚܝܢ̈ܐ ܕܐܗܐ ܡܬܐ، ܐܬܐ ܠܗܘܢ ܡܢܝܢܝ ܠܐܟܐ ܩܕ ܚܙܝ ܡܬܐ، ܦܘܫܘܢ ܡܢܢ ܩܕ ܥܒܕܚ ܚܕܟܡܐ ܬܦܩܝܬ̈ܐ ܡܢ ܕܐܢܝ ܐܢܫ̈ܐ ܕܐܗܐ ܡܬܐ. ܝܢ ܦܝܫܬܝ ܠܗ ܓܪܫܝ، ܩܕ ܫܡܝ ܕܥܪ ܘܦܐܫ ܗܪ ܐܝܟ ܕܦܝܫܐ ܝܠܗ. ܫܠܡܐ ܥܠܘܟ ܡܡ. ܫܝܢܐ ܪܒܐ. ܫܡܘܟ ܫܝܢܐ؟ ܗܣܕܘ ܝܠܕܐ، ܡܬܐ ܕܥܩܪܝ. ܡܡ ܗܣܕܘ، ܐܝ ܓܗܐ ܩܕܡܝܬܐ ܝܘܬ ܥܒܪܐ ܓܘ ܕܐܝ ܡܬܐ؟ ܓܗܐ ܩܕܡܝܬܐ ܝܘܢ ܥܒܪܐ ܓܘ ܕܐܗܐ ܡܬܐ، ܐܢܐ تقريباً 43 ܫܢ̈ܐ. ܘܪܒܐ ܚܕܐ ܠܝ ܒܘܬ ܕܐܗܐ لجنة ܕܥܒܝܕ ܠܗ ܐܗܐ ܫܘܠܐ ܛܠܢ، ܘܗܘܝ ܒܣܝܡܐ ܪܒܐ ܪܒܝ ܣܪܓܝܣ ܒܒܐ ܓܢ. ܗܘܝ ܒܣܝܡܐ ܪܒܐ. ܘܐܚܢܢ ܠܐ ܝܘܚ ܣܦܪܐ ܩܕ ܡܢܕܪܫ ܚܙܚ ܗܘܐ ܠܗ ܐܝ ܡܬܐ، ܐܝܢܐ ܐܝܬܢ ܗܝܒܝ ܩܕ ܚܙܚ ܠܗ ܘܓܡܥܚ ܡܢܕܪܫ ܕܐܝ ܡܬܐ، ܡܒܢܐ ܠܗ ܐܠܝܢܝ، ܘܗܘܝ ܒܣܝܡܐ ܪܒܐ، ܘܫܟܝܪܐ ܫܡ ܡܪܝܐ ܐܠܗܐ ܡܢܕܪܫ ܚܙܝܢ ܐܝ ܡܬܐ ܡܢ ܩܕܡ ܡܝܬܚ. ܗܘܝ ܒܣܝܡܐ ܪܒܐ. ܘܐܝܬ ܠܝ ܗܝܒܝ ܩܕ ܕܥܪܝ ܐܢܫ̈ܐ ܕܡܬܐ ܡܢܕܪܫ ܠܕܐܝ ܡܬܐ. ܘܐܝܬ ܠܝ ܗܝܒܝ ܩܕ ܟܠܗ ܟܪ̈ܣܛܝܢܐ ܕܝܠܗ ܡܦܘܪܦܣܐ ܕܥܪܝ ܕܘܟܬܐ ܕܝܗܘܐ ܩܕܡܬܐ. ܡܡ، ܟܡܐ ܒܝܬܘܢ̈ܐ ܝܬܘܢ ܐܝܟ ܐܬܝܐ ܗܕܝܐ؟ 32 ܒܬ̈ܐ ܐܚܢܝ ܝܘܚ ܠܐܟܐ ܓܘ ܡܘܨܠ ܘܒܓܕܕ، ܕܝܘܚ، ܝܥܢܝ، ܐܢܫ̈ܐ ܕܐܝ ܥܩܪܝ. ܚܝܪ ܡܢ ܐܢܫ̈ܐ ܕܝܢ ܕܝܠܗ ܦܠܝܛܐ خارج. ܘܐܝܬܠܢ ܗܝܒܝ ܩܕ ܐܦ ܐܢܝ ܕܥܪܝ، ܐܢ ܗܘܐ ܠܗ ܒܕܪ ܨܦܝܝ، ܐܦ ܐܢܝ ܕܥܪܝ ܠܐܟܐ. ܐܝܟ لجنة ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐ ܓܢ، ܡܘ ܦܠܚ ܠܗ ܛܠܠܝܟܘܢ ܩܐ ܕܐܝܐ ܡܬܐ؟ ܒܠܐ ܗܘܐ ܒܣܝܡܐ ܪܒܐ. تقريباً ܦܝܫܐ ܚܕ ܬܪܝ ܬܠܬܐ ܝܘܡܢ̈ܐ، ܡܫܪܐ ܒܢܝܐ ܒܬ̈ܐ، ܛܠܠܢ ܚܕܟܡܐ ܒܬ̈ܐ ܘܦܬܚܐ ܫܩܝܬ̈ܐ ܕܡܝ̈ܐ ܫܘܠܐ، ܘܩܕ ܚܝܚ ܠܐܟܐ ܐܢܝ، ܚܝ̈ܐ ܕܚܝܚ ܗܘܐ ܠܗ ܩܕܡܬܐ. ܗܘܝ ܒܣܝܡܐ ܪܒܐ ܪܒܝ ܣܪܓܝܣ ܐܓܐ ܓܢ، ܕܥܒܝܕ ܠܗ ܐܗܐ ܫܘܠܐ ܛܠܢ، ܐܚܢܝ ܠܐ ܝܘܚ ܣܦܪܐ ܠܕܐܝܐ. ܐܦ ܚܕ ܡܢܝܢܝ ܠܐ ܣܦܪܐ ܩܕ ܐܘ ܡܢܕܝ ܐܬܐ ܗܘܐ ܠܢܝ. ܐܚܢܝ ܚܫܝܒܚ ܦܪܝܩ ܠܢ ܡܢ ܕܐܝܐ ܡܬܐ. ܐܝܢܐ ܗܘܝ ܒܣܝܡܐ ܪܒܐ ܡܢ ܬܪܫܝ، ܐܠܗܐ ܡܢܬܐ ܡܢ ܕܝܗ، ܘܐܠܗܐ ܡܢ ܕܝܗ ܟܠ ܕܘܟܬܐ ܕܐܙܠ. ܗܘܝ ܒܣܝܡܐ ܪܒܐ. ܒܣܝܡܐ ܪܒܐ ܐܘܦ ܐܢܬ. ܠܐ ܕܩܪ ܐܙܝ، ܒܣܝܡܐ ܪܒܐ. ܐܦ ܐܚܬܘܢ ܗܘܝܬ ܒܣܝܡܐ ܪܒܐ ܕܝܬܘܢ ܥܒܕ ܐܗܐ ܫܘܠܐ ܛܠܠܢܝ. ܒܣܝܡܐ ܪܒܐ. ܐܠܗܐ ܡܢ. ܗܠܒܬ ܐܚܘܢܘ̈ܬܢ ܥܙܝܙ̈ܐ، ܐܚܢܢ ܫܘܪܐ ܠܢ ܐܗܐ ܦܘܠܚܢܐ ܕܝܢ ܒܬ ܡܩܪܒܢ ܩܬܘܟܘܢ ܕܐܟܝ ܫܘܪܐ ܠܢ، ܩܕ ܝܕܥܝܬܘܢ، ܗܘܝܬܘܢ ܒܠܕ ܒܕܝܗ. ܗܠܒܬ ܟܬܒ ܠܢ ܚܕ ܟܬܒܐ ܩܐ ܡܝܩܪܐ ܪܒܝ ܣܪܓܝܣ ܐܓܐ ܓܢ، ܐܚܘܢܐ ܥܙܝܙܐ، ܟܕ ܐܘܢ ܠܐ ܡܘܚܦܠ ܠܗ، ܘܫܘܠܢ̈ܐ ܕܝܢ ܟܠܗ ܡܘܪܚܛ ܠܗ ܠܩܕܡܐ، ܘܛܠܝܒܐ ܝܘܚ ܚܕܟܡܐ ܡܢܕܝܢ̈ܐ ܓܘ مطلب ܕܝܢ ܐܝܟ ܦܬܚܬܐ ܕܓܕܢܢ̈ܐ ܩܐ ܡܬܘ̈ܬܐ ܣܪܕܫܬܐ ܘܗܠܘܐ ܘܥܩܪܝ ܘܡܠܚܬܐ، ܐܢܝ ܬܠܬܐ ܡܬܘ̈ܬܐ ܕܠܐ تفاوت، ܘܦܬܚܬܐ ܕܫܩܝܬ̈ܐ، ܘܒܢܝܐ ܚܝܠ ܩܕܡܬܐ ܒܥܝܐ ܗܘܐ ܠܢ كرفانات ܒܓܗ ܕܝܠܗ ܚܝܠ ܕܝܡܪ ܘܒܟܐ ܒܢܚ ܠܗܘܢ ܚܕܟܡܐ ܒܬ̈ܐ، ܣܒܒ ܐܚܢܢ ܦܠܚܐ ܚܕ ܫܘܠܐ ܒܥܝܚ ܦܐܫ ܐܘ ܫܘܠܐ ܕܝܢ ܡܒܝܢ ܘܫܩܠ ܚܕ ܫܘܦܐ ܓܘ ܕܐܗܐ ܐܬܪܐ ܒܪܝܟܐ ܕܟܘܪܕܣܬܢ. ܡܢܕܝ ܐܚܪܢܐ ܐܚܘܢܘ̈ܬܝ ܥܙܝܙ̈ܐ، ܐܚܢܢ ܒܥܝܢ ܐܡܪܢ ܩܬܘܟܘܢ، ܐܚܢܢ ܢܝܫܢ ܗܡܫܐ ܗܘܝܐ ܝܠܗ ܚܘܒܐ ܘܚܘܝܕܐ ܘܫܠܡܐ. ܘܐܢܝ ܬܠܬ ܨܘܬ̈ܐ ܦܝܫܐ ܝܢܐ ܢܩܝܪ̈ܐ ܓܘ ܐܝܣܪܐ ܕܫܘܦܐ ܕܡܢܚܐ ܡܠܟ ܓܝܘܪܓܝܣ ܓܘ ܥܘܡܪܐ ܕܡܪܬܝ ܡܪܝܡ ܓܘ ܒܓܕܕ ܓܘ ܢܥܝܪܝܐ. ܘܐܚܢܢ ܩܛܝܚ ܩܘܠܐ ܩܐ ܓܢܢ ܗܡܫܐ ܒܬ ܗܘܚ ܦܠܚܐ ܠܕܐܗܐ ܢܝܫܢ. ܝܗܘܐ ܚܘܒܐ ܘܚܘܝܕܐ ܘܫܠܡܐ ܡܢ ܟܠܗ ܐܢܫ̈ܐ ܕܠܐ تفاوت. ܐܕܝܘܡ ܝܘܚ ܐܬܝܐ ܒܬܪ 40 ܫܢ̈ܐ، ܐܚܢܢ ܡܬܘ̈ܬܢ ܡܘܪܦܝܐ، ܡܬܘ̈ܬܢ ܟܠ ܐܫܟܪܐ ܐܡܪܢ ܩܬܘܟܘܢ، ܐܘܦ ܚܕ ܡܬܐ ܠܐ ܝܗܘܐ ܗܘܝܐ تجاوز ܥܠܘܗ، ܟܠܗ سلامة ܝܗܘܐ، ܘܒܕܝܪܚ ܥܠܝܗܝ ܗܕܝܐ، ܘܟܘܡ إشكالية ܠܝܬ ܠܢ ܡܢ ܐܚܘܢܘ̈ܬܢ ܩܘܪܕܝܐ، ܘܐܚܢܢ ܗܡܫܐ ܓܪܓ ܐܡܪܚ، ܐܕܝܘܡ ܝܘܡܐ ܓܪܓ ܐܚܢܢ ܗܘܐ ܠܢ ܚܕ ܓܪܐ ܩܐ ܒܢܝܬܐ ܕܐܗܐ عراق ܚܕܬܐ. ܐܕܝܘܡ ܝܘܡܐ ܐܘܐ عراق ܝܠܗ ܡܢ ܐܪܒܥܐ ܚܡܫܐ قوميات، ܥܪܒܝܐ ܘܩܘܪܕܝܐ ܘܐܬܘܪܝܐ ܘܬܘܪܟܡܢ ܘܝܙܝܕܝܐ ܘܨܘܒܐ. ܐܚܢܢ ܚܕ ܣܗܡܐ ܐܨܠܝܐ ܡܢ ܕܐܢܝ ܐܢܫ̈ܐ ܝܘܚ. ܓܪܓ ܐܚܢܢ ܠܐ ܫܒܩܚ ܠܗ ܓܢܢ ܢܘܟܪܝܐ ܓܘ ܕܐܗܐ ܐܬܪܐ. ܐܚܢܢ ܝܘܚ ܐܢܫ̈ܐ ܕܐܘܐ ܐܬܪܐ، ܒܚܝܚ ܫܝܢܐ ܘܫܠܡܐ ܡܢ ܕܐܢܝ ܐܢܫ̈ܐ، ܡܢܕܝܢ̈ܐ ܐܚܪ̈ܢܐ ܕܗܘܝ ܥܠܝܗܝ ܥܠ ܘتجاوزات، ܟܠ ܡܢܕܝ ܦܝܫܐ ܫܩܝܠܐ ܒܩܢܘܢܐ، ܗܠܒܬ ܒܬ ܗܘܐ ܠܗ ܓܘ ܐܬܪܐ قانون ودستور ܒܬ ܗܘܐ ܠܗ، ܟܠ ܡܢܕܝ ܒܫܩܠܚ ܠܗ ܒܠܫܢܐ ܒܣܝܡܐ ܘܒقانون. ܦܐ ܐܚܢܢ ܓܪܓ ܐܘ ܨܠܡܢܬܐ ܥܬܝܩܬܐ ܘܬܚܡܢܬܐ ܥܬܝܩܬܐ ܡܪܦܝܚ ܠܗ ܠܒܬܪܐ، ܘܬܚܡܢܚ ܐܚܢܢ ܓܪܓ ܗܘܐ ܠܢ ܓܪܐ ܩܐ ܒܢܝܬܐ ܕܐܗܐ عراق ܚܕܬܐ، عراق ديمقراطية فيدرالية ܚܕܬܐ. ܦܐ ܛܠܒܚ ܡܢܘܟܘܢ ܐܚܬܘܢ ܕܝܬܘܢ ܬܡܐ ܓܪܓ ܗܘܝܬܘܢ ܣܢܕܢ̈ܐ ܩܐ ܠܢ ܐܚܘܢܘ̈ܬܝ ܥܙܝܙ̈ܐ. ܒܣ ܒܣܦܪܐ ܝܘܚ ܡܢܘܟܘܢ ܣܢܕܝܬܘܢ ܠܢ، ܗܝܪܝܬܘܢ ܠܢ ܐܚܢܢ. ܐܚܢܢ ܓܪܓ ܚܝܚ ܒܫܝܢܐ ܘܫܠܡܐ ܡܢ ܕܐܢܝ ܐܢܫ̈ܐ. ܣܒܒ ܕܘܢܝܐ ܗܕܟܐ ܝܠܗ ܒܓܘܓܐ ܠܩܕܡܐ ܐܕܝܘܡ ܝܘܡܐ. ܥܕܢܐ ܕܦܠܫܐ ܘܥܕܢܐ ܕܫܪܐ ܒܚܫܒܢ ܥܒܝܪܐ ܝܠܗ، ܚܝܫܬܐ ܝܠܗ، ܓܪܓ ܡܬܚ ܠܗ ܠܒܬܪܐ. ܡܢܕܝ ܐܚܪܢܐ ܐܚܘܢܘ̈ܬܝ ܥܙܝܙ̈ܐ، ܐܝܟ ܦܩܕ ܠܗ ܟܣܝ ܚܣܝܘܬܐ ܕܡܪܝ ܐܝܣܚܩ، ܒܛܠܒܐ ܝܘܚ ܡܢܘܟܘܢ ܟܠܘܟܘܢ ܐܚܘܢܘ̈ܬܢ ܕܝܬܘܢ ܓܘ ܒܕܪ، ܗܘܝܬܘܢ ܣܢܕܢ̈ܐ ܩܐ ܠܢ. ܚܕ ܓܗܐ ܓܘ ܫܢܬܐ ܦܩܕܘܢ ܒܣ ܬܝܡܘܢ ܠܐܟܐ ܬܦܘܩܘܢ ܒܝܢ. ܚܕ ܒܝܬܐ ܒܢܝܡܘܢ ܠܘܟܘܢ ܠܐܟܐ، ܥܒܕܢ ܩܐ ܠܘܟܘܢ ܩܐ ܩܝܛܐ، ܩܐ ܡܝܡܘܢ.